हे जगतर नाथ जगन्नाथ सतरे आपण ठाकुर मु काली जंगल भितर काठ मारी बजार में बिक्री करुली ठाकुर आपण आशीर्वाद आज मु हो जाइछि ए कांची नगर राजसिंहासनर जने चाकर आ चाकर काम करी मु पेट पोषुछि राजा सेवा करवा रानी सेवा करवा हूँ मो परम धर्म आउ कहीं ना से सेवा न करिले मते खाइबा को मिलबनी हाँ हेले राजा जेते भल रानी माँ भी आहुरी बहुत भल हाँ हेले ठाकुर सबुदिन यही राज्यवासी को खुशी रे रखी था हाँ ठाकुर हाँ जा तुमरी इच्छा ठाकुर नमस्कार माँ जुगे जुगे भगवान तो एमती कुशल रे रखी था आपण यही आशीर्वाद सबुदिन मो ठीक थी माँ हाँ रे गोरा हाँ माँ अरे गोरा हाँ माँ तो पाई आज मो मनटा कहीं कि एते व्याकुल होछि मु निजे भी जानी पारुनी राजमाता मु हूँ चाकर आपण हूँ मो मालिका आपण ये चाकर पाई कहीं माँ कहीं व्याकुलित होती माँ गोरा हाँ माँ मोर गोटे शर्त अच्छी शर्त हाँ गोरा कौ शर्त माँ से शर्तटा तू ही पूरण कर पारिबु माने मु बुझी पारिनी माँ गोरा तो मुहटा तो सुखिला पर जना पड़ुछि ने रानीबा मु तो पाई रानीबा बहुत चाकर लोक गोरा आमे आपण को गोटे ओईटा खिया कुकुर नारे गोरा आपण को गोटे किना चाकर मा तू सेमिति भावना हमर खाइबा पीबार कोनोसी समय न थाए मा अरे गोरा हो मा तू काहे कि एमिति भाबुछु काहे कि ना चाकर काम करबा समय न थाए मा नारे गोरा चाकर होचंदी मालिकर सेवा करबा कर्तव्य तू सेमिति भावना नहीं लो मा तू जदी एमिति कहबो मो हृदय रे भारी कष्ट हेउछि गोरा हे राजमाता तू सेमिति कहना अरे गोरा मो राजा को औरतु केबे भी संतान जन्म दे जननी होई पारिली नाही मां एणु गोरा हो मां माँ डाक शुणा आज मो मन रे भारी व्याकुल होउछि राजमाता किए कहा को माँ बोली डाकिबो गोरा हो राजमाता तू मोरा गोटे शर्त रखी पारिबु की शर्त माँ तू थरे मात्र माँ बोली डाकी दे रे आपण कौन कहते अरे ए गोरा हो राजमाता मो तुमको विनम्र प्रार्थना करुची थरे मात्र डाकी दे केबे भी संभव हेई पारिबोनी माँ ना गोरा आपण होती स्वर्ग चंद्र स्वर्ग तारा तू आ मु सेमती होची आपण से पाद धूली धूली केबे चंद्र सहित तुलना हेई पारिबो कि माँ अरे गोरा मु कौन आपण को बाहा कही देबी नहीं राजमाता नहीं एई दुनिया वाले कहबे एई गौरा दासटा टंका पाई महारानी का पुओ हेई गला नहीं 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 रे राजमाता नहीं अरे ए गोरा हो माँ मु तोते कहूची तू अबुझा हुओ ना ए माँ
ମୋ କଥାରେ ମାନି ଯା ଥରେ ମାତ୍ର ମା ବୋଲି ଡାକି ଦେ ଗୋରା। ରାଜମାତା କାହିଁକି? ଏଇ ରାଜମାତା ଗୋଟିଏ କଥା କହିବି, ମୋ ମନରେ ଗୋଟିଏ କଥା ଅଛି। ତାହେଲେ କହରେ ଗୋରା। ବିତି ଯାଇଥିବା କଥାକୁ ଯଦି ଆପଣ ମନେ ପକାନ୍ତୁ, ଦେଇ ଛୋଟ ଛୁଆ, ସେଇ ଛୋଟ ଛୁଆକୁ ରାଜନ ସେନାପତିଙ୍କ ହାତରେ ଦେଇଥିଲେ, ସେ ଛୁଆକୁ ଯଦି ଆପଣ ଆଣିଲେ ଗ୍ରହଣ କରିବେ, ତାହେଲେ ମୁଁ ନିଶ୍ଚୟ ଆପଣଙ୍କୁ ମା ବୋଲି ଡାକିବି। ମା, ଆରେ ଗୋରା, ମୁଁ ତତେ କ୍ଷମା ମାଗୁଛି ରେ। ସେଇ ଛୁଆକୁ ଯେତେବେଳେ ଆପଣ ମାରିବାକୁ ବନସ୍ତକୁ ପଠେଇ ଦେଇଥିଲେ, ସେଥିପାଇଁ ଆଜି ଆପଣଙ୍କ ପଣତ କାନିଟା ଶୂନ୍ୟ ହେଇଯାଇଛି। ରାଜମାତା ଆରେ ଗୋରା, ଆଜି ପୁଅ ଝିଅ ପାଇଁ କାନ୍ଦୁଛନ୍ତି, ତୁ ସେ ଅତୀତର କଥାକୁ ଭୁଲି ଯା। ସେଥିପାଇଁ କଥା ଦିଅ ମା, କଥା ଦେଲେ ନିଶ୍ଚୟ ମୁଁ ଆପଣଙ୍କୁ ମା ବୋଲି ଡାକିବି। ଠିକ ଅଛି ଗୋରା, ମୁଁ ବି ତତେ କଥା ଦେଉଛି, ଯଦି ସେ ମୋ ପୁଅ ଆସେ ତାହେଲେ ନିଶ୍ଚୟ କାଞ୍ଚନଗର ରାଜ୍ୟର ରାଜା ହେବା ପାଇଁ ମୁଁ ହିଁ ନିଷ୍ପତ୍ତି ନେବି। ଠିକ ଅଛି ମା, ଯାହା ହେଲେ ଯେ ମୋ ସର୍ତ୍ତରେ ଆପଣ ରାଜି ହେଇଯାଇଛନ୍ତି, ନିଶ୍ଚୟ ଆପଣଙ୍କୁ ମା ବୋଲି ଡାକିବି। ଗୋରା ହଁ ମା, ଗୋରା ଏ ମା, ଗୋରା। ସପନ ଖେଳ ରାତିରେ ସରିଲା, ସୂରୁଜ ଉଇଲା, ନିଦ ଭାଙ୍ଗିଗଲା, କେମିତିକା ବାଟ ଚାଲି ନ ପାରଇ, ଜୀବନ ଗାତ ଓଲଟି ପଡ଼ିଲା। ସପନର ଖେଳ ରାତିରେ ସରିଲା, ସୂରଜ ଉଇଲା, ନିଦ ଭାଙ୍ଗିଗଲା, ପାରି ନାହିଁ ସରି, ଏ ମୋର ଭାଗ୍ୟ ପାରି ନାହିଁ ସରି, ଲୁହରେ ଲୁହରେ ଯାଏ ତରି, ତୋ ସାଥେ ବନ୍ଧା ମୋ জীবন ডোরি, তোর সাথে বন্ধা মো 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 জীবন ডোরি। ଏ ମା, ଆରେ ଗୋରା, ମା, ତତେ ମୁଁ ଏତେ ସ୍ନେହ ମମତା ଦେବି ତୁ କେବେ ବି ଭୁଲି ପାରିବୁନି। ଆଉ ତୁ ହେଉଛୁ ମୋର ସେଇ ପ୍ରଥମ ସନ୍ତାନ। ସତ କହୁଛନ୍ତି ମା? ହରେ ଗୋରା, ହେଲେ ମା, ଗୋରା ତୋ ସାଥେ ବନ୍ଧାବ ଜୀବନ ଡୋରି। ଆରେ ଗୋରା, এই সম্পর্কটা যুগে যুগে রইথিব মা। ଆଉ ଆପଣଙ୍କୁ ନମସ୍କାର କରି କହୁଛି ମା, କେବେ ଆପଣଙ୍କୁ ଅସୁବିଧା କରିବିନି। জীবন নাটক তোর মোর খেলরে, তোর মোর সম্পর্ক ডোরি, জীবন নাটক রে সম্পর্ক রে, তোর মোর
সম্পর্ক ডুরি মা পুর প্রেমর স্নেহ মা পুর প্রেমর স্নেহ মা পুর প্রেম পাবে ধাম জীবন ডুরি তো সাথে ধাম জীবন ডুরি তো সাথে বন্ধাম জীবন ডুরি তো সাথে বন্ধাম তো সাথে বন্ধাম জীবন ডুরি তো সাথে বন্ধাম জীবন মহারাজ শত করো বিছ রে সবু এই হরম জাদা গৌরা দাস ନାଇଁ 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 বলিয়ার সিং ନାଇଁ এই କଥା ନୁହଁ। ମୁଁ ତ ଆଗରୁ ଭାବୁଥିଲି ଏଇଟା ଜଣେ ଅଭଦ୍ରାମୀ ଲୋକ ନାଇଁ ବାବୁ। ଆଜି ତା ଅଶ୍ଳୀଟା ଦେଖି ସାରିଲା ପରେ ଆଜି ମୁଁ ନିଜକୁ ନିଜେ ବିଶ୍ୱାସ କରି ପାରୁନି ନାଇଁ ନାଇଁ ବାବୁ ନାଇଁ ଆରେ ମୁଁ ସ୍ନେହରେ ତୋତେ ଏତେ ପ୍ରେମ କରୁଥିଲି ତୋତେ ମୁଁ କହିଦେବାର କ୍ଷମା କରିଦେବି ହେଲେ ନାଇଁ ବାବୁ ମହାରାଣୀ ସ୍ୱାମୀ ମୋ ରାଜ୍ୟରେ ଆଉ ତମର ସ୍ଥାନ ନାହିଁ ନା ସ୍ୱାମୀ ଆଉ ଏଇ ଗୌରା ଦାସ ତ ଅସଲି ରୂପଟା ମୋତେ ଆଜି ଦେଖେଇ ନାଇଁ ଦେଲେ ବାବୁ ନାଇଁ ଆଖି ଦେଖିଥିବା ଦୃଶ୍ୟରେ ଭୁଲ ହେଇଯାଇ ରାଜନ ନାଇଁ ନାଇଁ ମୁଁ କେବେ ଭୁଲ କାମ କରି ମୁଁ ଆପଣଙ୍କୁ ମିଥ୍ୟା କଥା କହିଛି ରାଜନ ନା ନା ସବୁ ଏଇ ହରମଜାଦା ଗୌରା ଦାସ ପାଇଁ। ଏ ସେନାପତି ବାବୁ ନା ଆପଣଙ୍କ କି କ୍ଷତି କରିଛି ସେନାପତି ବାବୁ ଆଜି ମୋ ମାକୁ ମତେ ପାପ ସମ୍ପର୍କ ରଖିଛି ବୋଲି ଧିକ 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 ଜୀବନ ବଲିଆର ସିଂ ମୋ ଜୀବନ ସେ ଯେତେ କାନ୍ଦିଲେ କାନ୍ଦୁ ହଁ ତାହାକୁ ଆଉ ଦଇଆ ଦେଖେଇବା ନାହିଁ ସେ ଗୋଟିଏ ଚାକର ହଁ ଚାକର ହେଇ ରହିବା ଦରକାର ମହାରାଜ ହଁ ରହିଛି। ଆରେ ଚାକର ହେଇ ରହିବା ଦରକାର ନୁହଁ ତାକୁ ପିଟି ପିଟି ଏଇ ମହାରାଣୀ ଭାଗ୍ୟବତୀ ଆଉ ଏଇ ଚାକର କୁ ମୋ ରାଜ୍ୟରୁ ବିଦାୟ କରିଦେ ଏଇ କଥାଟା ଲାଗିଲା କଥା ଅକ୍ଷରେ ଅକ୍ଷରେ ପାଳନ କରିବି ଏଇ ସଂଗ୍ରାମ ହଁ ରେ ହଁ ଯା ଉଚିତ ଦଣ୍ଡ ଦେଇ ତାକୁ ଏଇ ରାଜ୍ୟରୁ ବାହାର କରିଦେ ସ୍ୱାମୀ ଆରେ ଏଇ ହରମ ଜାଦା ଗୌର ଦାସ ପାଇ ନାଇଁ ବାବୁ ନାଇଁ ଦେଖ ରେ ଦୁନିଆ ଦେଖ ନାଇଁ ବାବୁ ନାଇଁ ମାରିଦେବି ବେ ତୁ ଯଦି ମତେ ସତ କଥାଟା ଦେଖେଇଦେବୁ ତାହେଲେ ମୁଁ ତତେ ଛାଡ଼ିଦେବି ବୋଲି ଆଉ ନା ଏଇ ଚାକର ସହିତ ପ୍ରେମ ସମ୍ପର୍କରେ ରଖି ସ୍ୱାମୀ ତାକୁ ମାରନି लो ताकू कौन मारबी ଆଉ ତତେ କଣ ଛାଡ଼ିଦେବି ନା ତତେ ବି ଛାଡ଼ିବିନି ସେନାପତି ବଲିଆ ସିଂ ଏଇ ଦୁଇ ଜଣକୁ ମୁଁ ଆଖି ସାମ୍ନାରେ ରଖିଲି ତାକୁ ବିଦାୟ କର ବିଦାୟ କରିଦେ ଠିକ ଅଛି ମହାରାଜ ଧନ୍ୟ ଧନ୍ୟ ରାଜନ ଆଉ ରାଜନ ନୁହେଁ କରୁଅଛ ପର ରେ ଦେବର ଧନ୍ୟ ଧନ୍ୟ ରାଜନ କରୁଅଛ ପର ଦେବର ବିନା ଦୋଷରେ ମତେ କର ତ ପର
দিনহীন তুকি মুহি তুন আহে রাজন সাই দিনহীন তুকি মুহি তুন আহে রাজন সাই বিনা দোষরে করুত পরহি একে তো বিচার করুছ ভর কিন দেবর ଆଇ ମହାରାଜ ଏଇ ହରାମଜାଦା ଗୌରାକୁ ଏଇଠି ମାରିଦେବି ମୁଁ ସେଇଟା କଲେ ସେଥିପାଇଁ ସେଥିପାଇଁ ତ ଆପଣ ମତେ ସନ୍ଦେହ କରିଥିଲେ ମହାରାଜ ଆରେ ମୁଁ ଦେଖି ସାରିଛି ସବୁଟା କୋଉଟା ସତ କୋଉଟା ମିଛ ଆଉ ବିଳମ୍ବ କରନା ତାକୁ ମୋ ଆଖି ସାମ୍ନାରୁ ନେଇଯାଅ ଆରେ ଯାହା ଛାଡ଼ିଦେ ସେମାନଙ୍କୁ ଜଙ୍ଗଲ ଭିତରେ ବାଘ ଭାଲୁ ଯିଏ ବି ସେମାନଙ୍କର ଶରୀରକୁ ଆନନ୍ଦରେ ଭୋଗ ନ କରି ତାଙ୍କର ପେଟ ପୁରାଇ ଖାଇଯାଆନ୍ତି ରାଜନ ମତେ ତ ପର କରୁଛ ନା ରାଣୀ ମାକୁ ବାହାର ତମ ତମ ପରି ରାଣୀ ପାଇଁ ମୁଁ ଆଜି ଧନ୍ୟ ନୁହେଁ ମହାରାଣୀ ମୁଁ ଜଣେ ହତଭାଗା ରାଜା ଭାଗ୍ୟସେନ ତୁମକୁ ପାଇ ମୁଁ ଭାଗ୍ୟବାନ ବୋଲି ଭାବୁଥିଲି ହେଲେ ନା ତୁମେ ହଉଛ ଜଣେ ଅସତୀ ତମ ପରି ନାରୀକୁ ଏ ରାଜ୍ୟରେ ରହିବା ଦରକାର ନାହିଁ ସ୍ୱାମୀ ମୁଁ ଯାହା ହେଲେ ବି ଆପଣଙ୍କ ଅର୍ଦ୍ଧାଙ୍ଗିନୀ ରାଜମାତା ମୁଁ ସେମିତିକା ନାରୀ ନୁହଁ। ହେ ରାଜମାତା ଏ ମା ଏମାନଙ୍କୁ ଯେତେ ସତ କଥା କହିଲେ ବି ବିଶ୍ୱାସ କରିବେନି ମା ତୁ ଠିକ କହୁଛୁ ରେ ଗୋରା ହେଲେ ମା ଏ ମହାରାଜ କହୁଛି ସତ କଥା ହେଲେ ରାଜନ এই মহারানীଙ୍କ ସାଙ୍ଗରେ ତାର ପ୍ରେମ ଲୀଳାଟା ଚଳାଇଥିଲା ଦେଖିଛି ଏଇ ହରାମଜାଦା ଗୌରା ଦାସ ରାଜନ ଆରେ ବିଳମ୍ବ କାହିଁକି ନା ସ୍ୱାମୀ ଆମକୁ ରାଜ୍ୟରୁ ବାହାର ରାଜନ। କରିଦିଅନି କଣ ରାଜନ କହୁଛୁ ଇତିରେ ଆମର ତିଲେ ହେଲେ ଭୁଲ ନାହିଁ ନା ନେଇଯା ସେନାପତି ବଲିଆର ସିଂ ପିଟି ପିଟି ନେଇଯା ଏମାନଙ୍କୁ ଅରଣ୍ୟ ଜଙ୍ଗଲରେ ଛାଡ଼ି ଦେଇଆ ଆରେ ଯା ନେଇଯା মমতাই পূজা মমতাই ফুল মায় কাজলে মমতার মূল মায়ের কাজলে মমতার মূল লুহুর কেউ কাহানি লুহুর কেউ কাহানি কেমিতি কথা খুদি মমতা খুদি মমতা খোঁজে মা খোঁজে মা খোঁজে মা খোঁজে মা খোঁজে মমতা মা খোঁজে মমতা সিনা কোনা হেলা পড়ে
বয়সীরা কলা ছল এলা বড় হৃদয় এলা বড় হৃদয় বড় আদি জাত দাসা ওঠে নিজে পরিচয় চলা বাটরে ফুল নাহি রে চলা বাটরে ফুল নাহি রে উঠে বল মা খুঁজে মমতা মা খুঁজে মমতা মা খুঁজে মমতা আরে দেখিছি দেখিছি বলি তোতে মু সেতে ভাল পাউছি হেলে